እት ረዩም ወቀሮብ እንገኩም ተለፍዝዮን ኤረትርያ ትታብዕ ለህሌኩም ሓይሳም ወሓይሳት መጣብለትና፣ አሰላሙ ዐለይኩም። በኪት ወስዒድ በዐል ቅዱስ ዮሐንስ ዲብ እምብል እግል ዮም ምሴት ምዱሉይ ለሀላ አክባር እንቀድም እልኩም። አክባር ለቀርብ እልኩም መሐመድ ጅምዐ መሐመድ አመራና ከአሰልፍ ለዐባይ ርእሱ። አሚን ዓም ቅዱስ ሲኖዶስ እብ መናሰበት በዓል ቅዱስ ዮሐንስ ልእከት ሓለፈ። ነዳፈት መዲነት አስመረ ደማን እግል ትርከብ ጅህድ ድሩት ክም ለትሐዜ ሸርሐ። እት ምዲርየት ጸሮነ መደ ሽቅሎም ለተመ እዳርይን በደሎት ሕርያን ገብአ። ረኢስ ሱዳን ዑመር ሐሰን አልበሺር ሕኩመት ውፋቅ እንዴ ሸነከ ሕኩመት ሐዳስ አሰሰ። ረኢስ ቅብለት ኮርያ ዲብ ሩስያ ዝያረት ረስምየት እግል ሊዴ ክምሰል ተሐበረ። እቅትሳድ ግሪክ ዲብ ለሔሰት ደረጀት ክምሰል ልትረከብ ርኢስ ውዘራእ ለዐድ አከደ። አሚን ዓም ቅዱስ ሲኖዶስ ኦርቶዶክስ ተዋህዶ ቤት ክርስቲያን ኤረትርያ ብፁዕ ወቅዱስ አቡነ ሉቃስ እብ መናሰበት በዓል ቅዱስ ዮሐንስ ልእከት ሓለፈው። ብፁዕ ቅዱስ አቡነ ሉቃስ ዲብ ልእከቶም እብ ክሱስ በዓል ቅዱስ ዮሐንስ ወታሪኩ ሐብሬ ፋይሐት ሐቆ ለሀበው፣ እግል ኩሉ ሸዕብ ኤረትርያ እብ ዓመት እግል ክስታን ህዬ እብ ፍንቲት አሰናይ እብ ፈተ ወሰላም ምን ዘበን ማሪቆስ ዲብ ዘበን ሉቃስ ዐብዴኩም ቤለው። እተን ወድዮ በዓል እበ ብናተ መቅደረት ሬፍዓይ እግል ለአለቦም የታይም ውላድ ሹሀዳ ወደገልል እግል ንስዴ ለአትፋቀደው ብፁዕ ወቅዱስ አቡነ ሉቃስ እብ ውሕደት ፈተ ወውፋቅ ዐድነ እግል ንብኔ ልእከቶም ሓለፈው። ናይ ዮም ዓመት በዓል ቅዱስ ዮሐንስ ዲብ ሰእየት ለተህይብ መርሐለት ሰላም ለተዐየድ ሰበት ሀለ ፍንቱይ ቱ ለቤለው ብፁዕ ወቅዱስ አቡነ ሉቃስ፣ ሕኩመት ኤረትርያ ወአቶብያ እግል 20 ሰነት ለዐለት ከራህየት እንዴ አብደው ሐዳስ ምዕራፍ ሰላም ምን ከሰው፣ ገባይል ኤረትርያ ወአቶብያ ዲብ ሐዲስ ናይ መዓወነት ፈተ ወምስንዮት መርሐለት ዕዱያም ክምሰል ሀለው ሐበረው። ብፁዕ ወቅዱስ አቡነ ሉቃስ ዲብ ደንጎበ፣ እት በራምጅ ዐማር ወሐሸሞት ስያደት ፍሩራም ለህለው አንፋር ቅዋት ድፈዕ ኤረትርያ በዓል ቅዱስ ዮሐንስ በዓል ኬር ወበርከት እግል ልግበእ እግሎም ትምኔቶም ሰኔ ሸርሐው። ነዳፈት መዲነት አስመረ ደማን እግል ትርከብ ጅህድ ትሩድ ክምሰል ለአትሐዜ ዲብ እዳረት አቅሊም ምግብ መስኡል ፈርዕ ነዳፈት ሸትል ወዕንቦባ ሰይድ ፍጹም ሀይለ ምስል ኤሬና ዲብ ወዳይ መቃበለት ሸርሐ። መዲነት አስመረ ክምሰል ዓሲመት ኤረትርያ ነዳፈታ እቱ እንዴ ሓፈዘት እግል ተአተላሌ ለፈሬዕ ሐድ 600 ሸቃላይ ወግማመት ለጀምዐ 12 መኪነት፣ ክልኤ መካይን ሸፋጥ ግማመት፣ ክምሰሌሁመ ሰለስ ብዕዳት መካይን ግማመት ለረፍዐ እንዴ ፈራ ክምሰል ከድም ለሐበረ አሰይድ ፍጹም፣ እሊ ላኪን ካፊ ሰበት ኢኮን፣ እብ መዓወነት አጅህዘት ሕኩመት ዝያድ እግል ልሽቀው እሉ ክምሰል ተአፍሀመ። ለትፈናተ ድዋራት አስመረ ለልትረከብ 200 ግማመት ለልትጀማዕ ዲብ ሰናዱቅ ክምሰል ሀለ ዲብ ሸርሕ ህዬ፣ ዲብ ክል አምዕል ሐድ 20 ምኑ እት እንዴ ትረፈዐ፣ እበ ትቀደረት ለግማመት ምነ ለሰናዱቅ በረ እግል ኢትትከሬ ጅህድ ገብእ ክምሰል ሀለ አከደ። እት ልዳወረ ግማመት ለጀምዐ መካይን ከደማተን እግል ሸዐብ ሰበት ቱ፣ ለአወላይ መራቀበት ሸዐብ እግል ልግበእ ቡ ለቤለ አሰይድ ፍጹም፣ መራቀበት ምንመ ትገብእ ዲየን እግል ልብጸሐው ለወጅበን ድዋራት ምን ኢበጽሐ ወዋጅብ ከደማት ሀይበ ምን ኢሀለያ ሸዐብ ዲብ እዳረቱ እግል ለሐብር፣ ለፌሻይ ግማመት ለልስሐበ መካይንመ ለለሀይባው ከደማት እብ ፋቱረት ቃኑንየት ሌጠ እግል ልግበእ ክምሰል ቡ ሐበረ። ሰይድ ፍጹም ዲብ ደንጎበ ነዳፈት እምበል መዓወነት ሸዐብ እግል ትሰርገል ሰበት ኢትቀድር፣ ምን ሰንዱቅ ግማመት በረ ግማመት እግል ኢትትከሬ፣ እብ ፍንቱይ ህዬ ናይ ፕላስቲክ ግማመት ዲብ ክል አካን እግል ኢልትለከፍ እት ልትፋኔ፣ እብ ፍንቱይ ዲብ ወቀት በዓላት መትደጋግ እግል ልግበእ ትፋነ። እት እዳረት ደዋይሕ ዖነ ዐርጌናይ እንዳ በስፋኖስ ዐድ ዴቢ ገበሌ ምዴርየት ጸሮና መደ ሽቅሎም ለአትመመው እዳርይን እግል በደሎት ሕርያን ሰርገለ። ሕሩያም ለህለው እዳርይን ከባደት ናይለ እግል አጻውራም ለህለው መስኡልየት እበ እንዴ አግረሰው፣ ሳፊ ወሻፍግ ከደማት እዳረት እግል ለአክዶ ወዲብ ፈዓልየት በራምጅ ዐማር ተረት ዛይደት እግል ለአግዱ ሙዲር ምዴርየት ጸሮና አሰይድ ኢዮብ ተስፈሚካኤል አትፋቀደ። ለመስኡሊን እዳራት ደዋይሕ ወመዋቅራት ሸቅል እብ ጀህቶም ለሐረዮም ሸዐብ እብ በቃዐት እግል ልክዶሞም ዱልያም ክምሰል ህለው ዲብ ለአክድ፣ ሰዳይት ወጎማት ሸዐብ እግል ኢትትፈንተ ምኖም አትፋቀደ። ለሕርያን እስክ 26 ሰብተምበር ዲበ ታርፍ ለህለ እዳራት ደዋይሕ እግል ልሰርገል ክምሰልቱመ ተአመረ። እት ምዴርየት ጸሮና ዲብ 15 እዳራት ደዋይሕ ለልትከምከም 96 ዐዶታት ህለየ። እብ ጀህት ብዕደት ዲብ ዮም 4 ሰብተምበር ዲበ ምዴርየት እበ ዘልመት ዝላም ዐገብ ዲብ አዳም ወንዋይ መደረት ጀሬት። እት እዳረት ደዋይሕ እንዳ እስቲፋኖስ በሪክ ሑጻ ዲበ ትትበሀል ዐድ እብ ቃቃት ወድ 23 ሰነት መይት ዲብ ሀላ፣ ሰሌሎ ለትበሀለት ዐድ ህዬ አርበዕ ረአስ ምን አብዕረት ክምሰል ሞተ እንዴ ተአከረት ለበጽሐተነ ሐብሬ ተፍህም። መሕበር ወጠን ምስክነ ፍቅር ወዐቦት ኤረትርያ፣ ምን ክለ ዐድ ለትፋገረው 135 ተውዕየት ለለህይቦ መስኡሊን ሙዴርያት፣ ምን ዮም 3 እስክ ዮም 7 ሰብተምበር፣ ዲብ መርዒት ናይለ አለይ ምስክነ ፍቅር ወዐቦት ለከድሞ አንፋር ተእሂል ነዘመ። ርኢስ ለመሕበር ሌተናል ኮሎኔል ብርሃነ በኩራጼን ዲብ ካቲመ ናይለ ተእሂል ለአስመዐ ከሊመት፣ ሩእየት ናይለ መሕበር አለይ ምስክነ ፍቅር ወዐቦት፣ ሕቁቆም ዳማን ክምሰል ረክብ ወመንበሮሆም እግል አስነዮት መትጻጋግ ክምሰልቱ ዲብ ሸሬሕ፣ እብለሀ ከደማት ሕክምና እግል ልርከቦ፣ ምስል ውዛረት ዓፍየት ለትበጽሐት መፋህመት ዲብ ፈዓልየት ትትዐዴ ክምሰል ህሌት ሸርሐ። ተእሂል ለነሰአው እብ ተረቶም፣ አህምየት ናይለ ለእግሉ ደርሰው ተእሂል ዲብ ሸርሐው፣ ውዛረት ተዕሊም እግል ለአለይ ምስክነ ፍቅር ወዐቦት ዲብ ሲያሰት እንዴ ረተበቱ እግል ትክደም እግሉ ረአዮም ቀደመው። ሓይሳም ወሓይሳት መጣበላትነ ለእግሉ ታብዕ ዐልኩም አክባር ዐድ ሐቆ ለሐጫር መትዐደይት አክባር ካርጅ መታብዐትኩም እንሴ። ረኢስ ጅምሁርየት ሱዳን ዑመር ሐሰን አሕመድ አልበሺር ዲብ ዮም 9 ሰብተምበር ዲብ ክድመት ለጸንሐት ሕኩመት አልውፋቅ አልወጠኒ እንዴ ሸነከ ሕኩመት ሐዳስ አሰሰ። እብ አሳስ ተክሊፍ ሕኩመት እንዴ ናቅሰ ተካሊፍ ሕኩመት አው ከሳይር ናይ ሕኩመት እንዴ ናቅሰ መሻክል እቅትሳድ እግል ልትሓየስ ለፈግረ አዋጅ ረአሰት ቀደም እለ ለዐለዩ 31 ውዛራት ዲብ 21 ኩርያት ህለ። ቀደም እለ ወዚር ዐማር ረአይ ወከደማት ከህረበት እንዴ ገአ ከድም ለጸንሐ ወዚር ሙዕተዝ ሙሰ፣ እግል ርኢስ ውዘራእ ወናይብ ርኢስ ለዐለ በኩረ ሐሰን ሳልሕ እንዴ በደለ ሐዲስ ርኢስ ውዘራእ ጋብእ ህለ። ወዚር በኩረ ሐሰን ህዬ ናይ አወላይ ናይብ ርኢስ ሰልጠቱ እንዴ ሐፍዘ እግል ለአተላሌ ክምሰልቱ ዕማታት አክባር ሱዳን ሐብረ። ረኢስ ቅብለት ኮርያ ኪም ጆንግ ኡን ዲብ ሩስያ ዝያረት ረስምየት እግል ሊዴ ክምሰልቱ ሐበረ። ርኢስ ኡን ምስል ርኢስ ቭላድሚር ፑቲን እንዴ አምሐበረ፣ ዲብ አዳቀቦት ዕላቀት ክልኢተን ለድወል ክምሰልሁመ ዲብ ናይ እድንያ ወመንጠቀት ቅደይ እግል ልህደግ በርናምጅ ክምሰል ቡ ሸርሐ። ምናተ ለዝያረት ሚ ዶል ክምሰልተ አስክ እለ ደሌት ጋሪት ምንመ አለቡ፣ ዐዱ ምስል ብዕዳት ድወል ለባተ ዕላቀት እግል ተአዚድ ክምሰል ሸቄ ለሐበረ ርኢስ ኪም ጆንግ ኡን፣ ቀደም እለ ምስል ሜርሐት አሜሪካ ወግብለት ኮርያ ህድግ ክምሰል ወደዋመ ተቃሪር ለአክዶ። እቅትሳድ ግሪክ ዲብ ለሔሰት ደረጀት ክምሰል ልትረከብ ርኢስ ውዘራእ ናይለ ዐድ አሌክስ ሲፕራስ ሐበረ። እብ አሳስ ሐብሬ ርኢስ ውዘራእ ሲፕራስ፣ ዲብ ሐልፈ ሰኖታት 27 ምን ምእት ለዐለ ቅያስ ሐገሌብ ሽቁል እትሊ ወክድ እሊ እት 21 ምን ምእት እቱ ክሩይ ክምሰል ሀላ አትአመረ። መናበረት እቅትሳድ እግል አትሓያስ ምስል እድንያይ መአሰሳት እብ መትዓዋን ልሸቄ ክምሰል ሀላ ለሸርሐ ርኢስ ውዘራእ፣ ሕኩመት ግሪክ ዲበ ሐልፈ ወቅት ምን እድንያይ ባንከት፣ እድንያይት መአሰሳት ማል ወብዕድ መራክዝ ማል ለሰለፈቱ ቢልዮናት ዶላራት ዲብ አትሓያስ እቅትሳድ ዐዱ ዶር ክምሰል አግዳ ህዬ እት ልሸረሕ ጻንሕ ቱ። ግሪክ ሰነት 2008 እብ ደረጀት ዐለም እበ ትከለቀ መሻክል እቅትሳድ መደረት ዐባይ ክምሰል ጀሬት ዲባመ ልትዘከር። ሓይሳም ወሓይሳት መጣብላትና እብ ድግማን በኪት ወስዒድ በዓል ቅዱስ ዮሐንስ ዲ እንብል፣ እግል ምሴ ዱሪ አክባር ቤላ ታማ ሰላመት ልትሬ።